ཡ་ཇུ་ལེ། དེ་ནི་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཆུ་ཞུ། དེ་རིང་ང་དང་ད་ཆོ་འཕྲུལ་ཟླ་བའི་དེ་ནས་ཚེས་པ་8། དེ་ནས་ད་མ་དུས་ཆེན་དེ་ནི་ང་དང་ཡང་ཆོ་འཕྲུལ་ཟླ་བའི་ནང་ནས་ཡང་ཁོ་དམིགས་བསལ་ལས་དུས་ཆེན་ཁྱད་པར་ཅན་ཅིག་ག་སིན་ཅིག་ནང་ཡོད་དེ་ནོག། མ་ཚད་དེ་ནི་ང་དང་ལ་དྭགས་ས་ཕྱོགས་གང་ནས་ག་འགྲོ་དེ་ནས་ཚེས་པ་8་9་ཡིན་ན་དེ་ནི་ཉེ་གནས་སྨྱུང་གནས་དེ་ནི་སྲུང་ཅེས་སི་ང་དང་དེ་ཚོགས་སེ་དེ་ནི་ང་དང་ཨ་ཚུགས་ཕྱག་སྲོལ་བཟང་པོ་ཞིག་ཡིན་ན་ང་དང་ལུགས་སྲོལ་མ་བཟང་པོ་ཞིག་དགེ་བའི་ཕྱོགས་ཨ་ཟུག་ད་ཅེས་སི་ཨ་ཟུག་ཡོད་དེ་ནོག། སྐྱོད་པ་ཚང་མ་ལ་ངས་ཕྱོགས་ནས་རྗེས་སུ་ཡི་རང་དང་བཀྲ་ཤིས་བདེ་ལེགས་ཞུ་རྒྱུ། སྐྱོད་པ་ད་དེ་རིང་ང་དང་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་མུ་སྟེགས་པའི་སྟོན་པ་དྲུག་པོ་དེ་ནི་ང་དང་ཆོ་འཕྲུལ་འགྲན་ཏེ་དེ་ནི་པ་ཚེ་ད་དེ་རིང་དུས་ལ་མཛད་དེ་ནོག། ཡང་ན་ཁོང་ཨ་ཟུག་ཁོ་ཚར་ཆོད་ད་མཛད་ཀ་རག་ཆུ། ད་སྐྱོད་པ་ད་དེ་རིང་ཆོ་འཕྲུལ་ཅི་འགྲན་མཛད་ཀ་རག་ཞུ་ན་དེ་རིང་ཀ་བོ་ཁྱེར་ཏེ་ན་ང་དང་ཚེས་པ་8་ནོག། དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་དང་འཁོར་དང་བཅས་པ་དེ་ནི་ཁོང་ཀུན་དེ་ནི་རྒྱལ་སྤྱི་ནས་དེ་ནི་ཁོང་གདན་དྲངས་ཏེ་ཀ་བོ་ཁྱེར་ཏེ་ན་ཤ་ར་བ་སྟི་དེ་ནི་མཉན་ཡོད་ལ་ཁོང་ནི་དེ་ནི་ཆོ་འཕྲུལ་འགྲན་སའི་དེ་ནི་གནས་ས་རྒྱ་དེ་ཀ་དེ་ནི་ཁོང་ནི་གདན་བསུ་མཛད་ཀ་རག། གདན་བསུ་ཚེ་དེ་ནི་ཁོང་མཉན་ཡོད་དེ་དེ་ནི་འོ་ད་ཐུབ་པ་སངས་རྒྱས་བཅོམ་ལྡན་འདས་དེ་ནི་ཆོ་འཕྲུལ་འགྲན་སའི་གནས་སི་ཀ་ཆ་ཕེབས་པ་ཅིག་དང་མཉམ་པོ་དེ་ནི་ཞབས་གཡས་པ་དེ་ནི་ཁོང་ཆོ་འཕྲུལ་འགྲན་སའི་དེ་ཨ་ཟུག་ག་ཅབ་ཨི་ཟུག་གི་ཞབས་གཡས་པ་བོ་ཅབ་ཨ་ཟུག་གོ་ཚུགས་པ་ཅིག་དང་མཉམ་པོ་དེ་ནི་ས་ཚང་མ་པད་ཨི་ཟུག་ཡོམ་ཡོམ་སོང་སྟེ་ང་དང་ཟེར་ན་པད་ས་ཚང་མ་འགུལ་ཆེ་ཟེར་མ་ན་ས་གཡས་པས་དེ་ནི་དེ་འགུལ་ཏེ་དེ་ནི་འགུལ་ལ་ཅིག་དང་མཉམ་པོ་དེ་ནི་མུ་སྟེགས་པའི་སྟོན་པ་དག་ས་ང་དང་དྲུག་ཡོད་དེ་ནོག། མུ་སྟེགས་པའི་སྟོན་པ་དྲུག་ཟེར་ཏེ་ཁོང་ནི་ཡང་མུ་སྟེགས་པ་ཕྱི་རོལ་མུ་སྟེགས་པའི་དེ་ནི་ཁོང་ནི་དེ་ནི་ཆོས་སྟན་ཀ་ནི་དེ་ནི་ད་ང་དང་སངས་རྒྱས་སོགས་ཁོང་ནི་སངས་རྒྱས་སི་རྗེས་སོགས་དེ་ནི་སྟོན་པ་དྲུག་ཡོད་ཀྱག། ད་དེ་སྐོར་པོ་དེ་ཡག་ཞུས་སོང་། ཡང་སྐྱོད་པ་སྟོན་པ་དྲུག་དེ་སེ་དེ་ནི་ཁོང་ངོ་ནི་དེ་ནི་ཆོ་འཕྲུལ་འགྲན་ན་ཅིག་དང་ཁོ་རང་ངོ་ནི་འོ་ད་ཡ་ཏོ་དེ་ནི་དྲང་སྲོང་500་དེ་ནི་ཁོང་ངོ་ནི་འབོད་དེ་ཁྱོང་མཛད་དེ་ཀྱག། ཁོང་ནི་ཆོ་འཕྲུལ་བསྟན་ཅེས་ད་ཁོ་རང་ངོ་ན་ཁ་ལོ་མང་ན་ཡི་དྲང་སྲོང་500་བོ་ཁོང་ནི་ཡ་ཟུག་ཡིན་ཟེར་ཏེ་དེ་ནི་ཁོང་ནི་ས་རྡུལ་ཙོགས་ཟུག་ཡོང་ཅེས་མ་ནི་པད་སྒོམ་མ་ཟུག་ད་ད་ཙོགས་དེ་ཟུག་ད་ཕྱི་རོལ་པའི་དྲང་སྲོང་500་ཙོགས་ཤིག་ཁོང་ནི་པད་ཡ་ཟུག་གི་ཡ་ཏོ་ཡ་ཟུག་ཁྱོངས་སེ་ཀྱག། ཁྱོད་ཅིག་དང་མཉམ་པོ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་དེ་ནི་ཞབས་གཡས་པ་བོ་ཅབ་ཡ་ཟུག་བཙུགས་པ་ཅིག་དང་ས་ས་མོ་འགུལ་ཏེ་དྲང་སྲོང་500་པོ་ཐམས་ཅད་ཀྱང་པད་ཁོ་རང་ད་ཅི་ཟེར་ཆེ་ནང་འཇིགས་སྣང་ཚོགས་ཡོད་དེ་དེ་ཟུག་ཙོགས་ཆ་ཅིག་དང་མཉམ་པོ་དེ་ནི་སངས་རྒྱས་བཅོམ་ལྡན་འདས་སི་དེ་ནི་སྐུ་གཟུགས་ནས་འོད་ཟེར་ཞིག་ཤར་ཏེ་ཀ་བོ་འོད་ཅིག་གི་ཟུག་ཤར་ཅིག་དང་མཉམ་པོ་སངས་རྒྱས་བཅོམ་ལྡན་འདས་པད་ཉི་མ་ནང་བཞིན་པད་འོད་མཛེས་པོ་ཤར་ཅིག་དང་དེ་ནི་དེ་སུ་ཞིག་གིས་སངས་རྒྱས་བཅོམ་ལྡན་འདས་ས་དེ་ནི་ལྟ་ཅིག་དང་པད་ངོ་མཚར་བ་པད་ཡིད་དབང་འཕྲོག་ཅེས་སི་དེ་ནི་དད་པ་སྐྱེས་ཏེ་ང་དང་ལ་དད་པ་སྐྱེས་ཏེ་དེ་མུ་སྟེགས་པའི་དག་ས་ང་དང་ཁོང་ནི་ཁྲིད་དེ་ཁྱོང་ཀ་ནི་དེ་དྲང་སྲོང་500་བོའང་དེ་ན་ཀ་དེ་ནི་བཅོམ་ལྡན་འདས་ཀྱི་དྲུང་དུ་དེ་ནི་ཁོང་རབ་ཏུ་བྱུང་མཛད་ཀ་རག་ཞུ་ནོག། དེ་ནི་དེ་ན་ཡོད་ཀ་ནི་མི་མང་ཚང་མ་དེ་ནི་པད་སངས་རྒྱས་བཅོམ་ལྡན་འདས་ལ་དད་པ་སྐྱེས་ཏེ་པད་ད་ཟུག་ང་ཟུག་ཅོ་ཀྱག། དེ་ན་ནི་མུ་སྟེགས་པའི་སྟོན་པ་དྲུག་པོ་ད་རུང་དད་པ་སྐྱེས་ཅེས་ན་དེ་ཟུག་པད་ཚེ་ཡོད་མི་ཀྱག་ཁོང་དེ་ད་ཁོང་རང་འོང་ནི་ཁྲིད་དེ་ཁྱོང་ཀ་ནི་དག་ས་ངོ་ད་དྲང་སྲོང་500་བོའང་སངས་རྒྱས་བཅོམ་ལྡན་འདས་ས་དེ་ནི་ཕེབས་ཀྱི་དད་པ་སྐྱེས་ཏེ་དེ་ན་ཀ་རབ་ཏུ་བྱུང་མཛད་ཀ་རག་ཞུ། དེ་ནས་དེ་བྱུང་སྟེ་དེ་ནས་སངས་རྒྱས་བཅོམ་ལྡན་འདས་དང་དྲང་སྲོང་500་དེ་དག་དེ་ཁོང་ཚང་མ་དེ་ནི་ཆོ་འཕྲུལ་བསྟན་ཚེ་དེ་ནི་ད་མཉན་ཡོད་དེ་ད་ཁོང་ནི་ཁང་པ་ཙོགས་ཤིག་གི་སྲིད་དུ་རྒྱག་པ་ད་ཁོང་ནི་རྒྱལ་ཆེན་ནང་དེ་འོང་ནི་པ་ཆོ་འཕྲུལ་འགྲན་ཚེ་དུ་དེ་ནི་དེ་ནང་ང་ཕེབས་པ་ཟེར་ཏེ་དེ་ནང་ཕེབས་ཏེ་དེ་ནི་སངས་རྒྱས་བཅོམ་ལྡན་འདས་དེ་ནི་སེང་གེའི་ཁྲི། དེ་ནི་སེང་གེ་དག་ས་ང་དང་བླ་མ་འོ་ནི་བཞུགས་ཁྲི་སི་ཀ་དེ་ནི་ཡེ་ཤེས་གཟིགས་སྟོད་དུ་ཐུང་བ་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་སི་དེ་ནི་བཞུགས་ཁྲི་འོ་ནི་ཀ་སེང་གེ་ཨ་ཟུག་ཡོད་ནོ། འོ་དེ་སེང་གེ་དྲུག་སེང་གེའི་ཁྲི་ཡོད་ཀྱག་ག་ལ། སེང་གེ་ལྔ་ཡོད་ནོག། ད་ལྡུན་ལ་གཉིས་དེ་ནི་ཨ་ཟུག་གོ་ཕྱོགས་གསུམ་མ་རེ་རེ་ཅོས་སེ་ཡོད་ནོག། སེང་གེ་ད་དེ་ཚོ་ད་ནི་མི་ནན་ཚོགས་ཡོད་འགྲོ། ཡིན་ན་ད་ཅི་ཡིན་ན་མ་ན་དེ་ནི་སེང་གེ་སི་བཞུགས་ཁྲི་ཨི་ཟུག་གོ་རྒྱབ་སེ་དེ་ནི་དེ་ཀ་ཅབ་བཞུགས་པ་མཛད་ཀ་ཁྲི་སི་ཀ་བཞུགས་པ་ཅིག་དང་མཉམ་པོ་དེ་ནི་མོའུ་འགལ་གྱི་བུ་དེ་ནི་སངས་རྒྱས་བཅོམ་ལྡན་འདས་སི་ཨ་ཟུག་ཉན་ཐོས་དེ་ནི་མོའུ་འགལ་གྱི་བུ་ཡོད། དེ་ནི་ཁོང་དེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ས་དེ་ནི་བརྗོད་དེ་ཀ་དེ་ནི་ད་མུ་སྟེགས་པའི་སྟོན་པ་དྲུག་པོ་དེ་ནི་ངའི་རྫུ་འཕྲུལ་བསྟན་ཏེ་གཟུགས་ཕམ་བཅུག་གིན་དུ་བརྗོད་ཅིག་དང་མཉམ་པོ་སངས་རྒྱས་བཅོམ་ལྡན་འདས་སི་དེ་ནི་མུ་སྟེགས་པའི་སྟོན་པ་དྲུག་པོ་དེ་ནི་རྫུ་འཕྲུལ་པོ་ངས་བསྟན་དགོས་ས་ནོ། ང་ཡི་ཚུགས་རྫུ་འཕྲུལ་བསྟན་ཅེས་སི་པའི་རྫུ་འཕྲུལ་འགྲན་ཅེས་སི་པའི་ཆོ་འཕྲུལ་འགྲན་ཅེས་སི་པའི་བོ་དེ་ན་དེ་ནི་ང་རང་ ཆོ་འཕྲུལ་བསྟན་ནེ་ཞུས་ཀ་རག། ཏེ་སོང་ཅིག་དང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་རྫུ་འཕྲུལ་ད་མི་ཞིག་གི་སོལ་ཏེ་མ་ནེ་ཏེ་ནེ་རྫུ་འཕྲུལ་དང་ཏེ་ཆོ་འཕྲུལ་ལུན་སངས་རྒྱས་བཅོམ་ལྡན་འདས་སི་དང་ཏེ་རེ་ཏེ་ང་དང་ཇ་དུ་བ་དུ་སྟན་ན་ཙོགས་མི་ཡུན་པོ་ཏེ་ཁྱོད་ཏེ་ངས་ཇ་དུ་སྟན་ནེ་ཡོང་ཅི་བྱ་ཟེར་ཏེ་ཟུག་པ་ཚེ་མི་ཀྱག་ལ་ཏེ་ཟུག་ཡོད་དང་མི་ཀྱག་ཤོད་པ། ཏེ་ནེ་སངས་རྒྱས་བཅོམ་ལྡན་འདས་སི་དྲིས་ཟེར་ཏེ་ར་ཀ་རེ་ཏེ་ནེ་དེ་རིང་ཆོ་འཕྲུལ་འགྲན་ཅེས་སི་ཏེ་ནེ་ང་གསོལ་བ་བཏབ་ཁན་ཡང་ན་ང་ཆོ་འཕྲུལ་འགྲན་ཟེར་ཁན་སུ་ཡིན། ཏེ་ནེ་སུ་ཡ་ཟུག་གསོལ་བ་བཏབ་སྟེ་ཡིན་ཞུ་ཅིག་དང་གསོལ་བ་བཏབ་ཁན་སུ་ཡོད་ཞུ་ཅིག་དང་རྒྱལ་པོ་གསལ་རྒྱལ་ཟེར་ཁན་པོ་ལངས་ཏེ་ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་ཁྱེད་ཏེ་ནེ་དེ་རིང་ཆོ་འཕྲུལ་འགྲན་ཟེར་ཁན་ནི་ཏེ་ནེ་གསོལ་བ་བཏབ་ཁན་ཏེ་ནེ་ང་ཞ་ཡིན། མུ་སྟེགས་པའི་སྟོན་པ་དྲུག་གི་ཟུག་ཟུག་ཞུ་རུ་ཟེར་ཏེ་རྒྱལ་པོ་གསལ་རྒྱལ་བཞེངས་ཏེ་ཕྱག་ཕུལ་ཏེ་སྟོན་པ་བཅོམ་ལྡན་འདས་སུ་ཞུ་ཅིག་དང་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཞུ་ཅིག་དང་ཏེ་ནེ་ཐལ་མོ་སྦྱར་ཏེ་ཏེ་ནེ་ཁོང་ཕྱག་བཅོས་སེ་ཕྱག་ཕུལ་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་ལ་ཆོ་འཕྲུལ་འགྲན་མཛད་ཟེར་ཏེ་ཞུ་ཅིག་དང་ཉེ་པོ་ཏེ་ནེ་སངས་རྒྱས་བཅོམ་ལྡན་འདས་སྐྱབས་ཏེ་ཞུ་ཅིག་ཞུ་ཚར་ཅིག་དང་སངས་རྒྱས་བཅོམ་ལྡན་འདས་ཏེ་ན་བཞུགས་ཁྲི་སི་ཀ་ནེ་མི་སྣང་བར་གྱུར་ཏེ་ཡང་ན་པ་ཚེ་མེད་ཁན་གྱུར་ཀ་རག་ལ་ཡལ་སོང་ཀ་རག། འཇའ་ཡལ་ལ་ཙོགས་ཡལ་ཏེ་ཏེ་ནེ་མི་ཡུན་ནེ་ཨའོ་ཡོ་བ་ཅིག་ལྟ་ཅིག་དང་ཕྱོགས་བཞི་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་སྤྱོད་ལམ་བཞི་མཛད་དེ་ཕེབས་པ་ཀྱག། སྤྱོད་ལམ་བཞི་ཞུ་ཅིག་དང་ཕྱོགས་བཞི་ནེ་ཏེ་ནེ་ཕྱོགས་གཅིག་ནེ་བཞེངས་ཏེ་ཕེབས་པ་ཀྱག། མཉམ་པོ་དུས་ཤིག་ག་ཕྱོགས་གཅིག་ནེ་ཏེ་ནེ་ཨི་ཟུག་གི་ཨ་ཟུག་གི་སངས་རྒྱས་བཅོམ་ལྡན་འདས་བཞུགས་ཁན་དང་ཏེ་ནེ་ཕེབས་ཁན་དང་ཏེ་ནེ་བཞེངས་ཏེ་བཞུགས་ཏེ་ཡོད་ཀྱག། ཕྱོགས་གཅིག་ནེ་ཕྱོགས་གཅིག་ཏེ་སངས་རྒྱས་བཅོམ་ལྡན་འདས་ཨི་ཟུག་གཟིམས་ཏེ་བཞུགས་ཁན་ཡོང་མི་ཏེ་ཙོགས་སེ་སྤྱོད་ལམ་བཞི་ཀ་བོ་ཡང་ཕྱོགས་གཅིག་ནེ་ཕེབས་ཁན་ཅིག། ཕྱོགས་གཅིག་ནེ་བཞེངས་ཏེ་བཞུགས་ཁན་ཅིག། ཡང་ཕྱོགས་གཅིག་ནེ་ཏེ་ནེ་བཞུགས་ཏེ་ཡོད་ཁན་ཅིག། ཡང་ཕྱོགས་གཅིག་ནེ་ཨི་ཟུག་གཟིམ་ཨི་ཟུག་ང་དང་གཉིད་ལོག་ཅེས་སེ་ཨི་ཟུག་ཟེར་ཅེས་མ་ན་གཟིམ་སྟེ་བཞུགས་ཁན་ནི་ཏེ་ནེ་ཏེ་ཙོགས་སེ་འོ་སྤྱོད་ལམ་བཞི་སྟན་ན་མཛད་ཀྱག། ཏེ་ནེ་བཞུགས་ཁྲི་སི་ཀ་ནེ་སངས་རྒྱས་བཅོམ་ལྡན་འདས་ཡལ་ཏེ་སོང་སྟེ་ཕྱོགས་བཞིའི་མི་ཡུན་ནེ་ལྟ་ཅིག་དང་ཕྱོགས་བཞི་ནེ་ཏེ་ཟུག་སེ་ང་ཟུག་སྟན་ནེ་ཅིག་དང་ཏེ་ནེ་འོད་ཟེར་ཏེ་ཀ་ནེ་ཏེ་སྟན་ན་ཅིག་དང་སངས་རྒྱས་སི་སྐུ་གཟུགས་ནེ་པ་འོད་ཟེར་མ་ནེ་ཤར་ཏེ་ཨི་ཟུག་གི་མ་ནེ་འོད་ཟེར་མ་ཨི་ཟུག་མདངས་ཆེན་མོ་ཞིག་ཤར་ཡོད་ཀྱག་ལེ། ཏེ་ཉམ་པོ་ཏེ་ནེ་སངས་རྒྱས་བཅོམ་ལྡན་འདས་སི་སྐུ་སྨད་ནེ་ཏེ་ནེ་མེ་འབར་ཁན། སྐུ་ཡི་སྟོད་ནེ་ཆུ་ཨ་ཟུག་བབས་ཏེ་ཡོང་ཁན། སྐུ་སི་སྨད་ནེ་མེ་ཤར་ཁན། མེ་ཤར་ཁན་ཟེར་མེ་ཨི་ཟུག་འབར་ཁན་ན་ལ་སྐུ་སི་སྟོད་ནེ་ཆུ་བབས་ཏེ་ཡོད་ཁན། ཏེ་ན་ཙོགས་སངས་རྒྱས་བཅོམ་ལྡན་འདས་སི་ཏེ་ནེ་པད་ཁོ་རང་ཡང་པར་པ་ལ་ཏེ་ནེ་སྐུ་སྨད་སྐུ་སི་སྟོད་ནེ་མེ་འབར་ཁན། སྐུ་སི་སྨད་ནེ་ཆུ་འཇུག་ཁན། ཏེ་ཙོགས་སེ་ཏེ་ནེ་པད་ཁོ་རང་རྫུ་འཕྲུལ་མ་ནེ་ཡ་མཚན་པོ་པད་ཧེ་རན་ཆ་ཅེས་ད་མ་ནེ་ང་དང་བསམ་ཡུལ་ལས་འདས་ཤེས་ཟེར་ན་ཏེ་ཙོགས་སེ་རྫུ་འཕྲུལ་ཡང་བཅོམ་ལྡན་འདས་སི་དགོས་པ་རྒྱུ་མཚན་གྱི་དབང་གིས་གདུལ་བྱའི་དབང་གིས་ཏེ་ཙོགས་སེ་རྫུ་འཕྲུལ་མང་པོ་ཞིག་སྟན་ན་མཛད་ཀ་རག་ལེ། ཏེ་འོ་ད་ཏེ་ཙོགས་རྫུ་འཕྲུལ་སྟན་ན་མཛད་ཀ་ཏེ་ཏེ་ན་ཏེ་ནེ་ད་ཏེ་ནེ་ཏེ་ཏེ་ན་ཏེ་ནེ་ཚངས་པ་དང་བརྒྱ་བྱིན་ཁོང་ནི་ཏེ་ནེ་གཡས་དང་གཡོན་ནེ་བཅོམ་ལྡན་འདས་ལ་ཏེ་ནེ་གསོལ་བ་བཏབ་སྟེ་བསྙེན་བཀུར་མཛད་ཀ་རག་ལེ། བསྙེན་བཀུར་མཛད་དེ་ཏེ་ནེ་ད་རྫུ་འཕྲུལ་པོ་སྟན་ཚར་ཅིག་དང་ཏེ་ནེ་ཡང་བཅོམ་ལྡན་འདས་ཀྱིས་ཏེ་ནེ་འོ་ད་ཁོང་ནི་ལྷའི་དབང་པོ་བརྒྱ་བྱིན་དང་ཚངས་པ་འོ་ནི་ཏེ་ནེ་གཡས་གཡོན་ནེ་བཅོམ་ལྡན་འདས་ལ་བསྙེན་བཀུར་མཛད་དེ་ཟུག་མཛད་ཨ་ཟུག་གོ་མཛད་ར་ཀྱག། ཏེ་ནེ་ད་ཡང་རྒྱལ་པོ་སངས་རྒྱས་བཅོམ་ལྡན་འདས་ཟེར་ཏེ་ནེ་ཡང་རྫུ་འཕྲུལ་ད་ཡང་གཉིས་པ་སྟན་ན་མཛད་ཅེས་པས་ཏེ་ནེ་ད་རྫུ་འཕྲུལ་འདོན་མཛད་དེ་ཏེ་ནེ་གསོལ་བ་བཏབ་ཁན་སུ་ཡིན་ཞུ་ཅིག་དང་ཉེ་པོ། ཏེ་ནེ་རྒྱལ་པོ་ཏེ་ནེ་ཁོང་ཨ་ཟུག་གོ་གསལ་རྒྱལ་ཟེར་ཁན་རྒྱལ་པོ་གསལ་རྒྱལ་ཏེ་ནེ་བཞེངས་ཏེ་ཡང་མ་ནེ་ཕྱག་ཕུལ་ཏེ་བཅོམ་ལྡན་འདས་ཏེ་ནེ་གསོལ་བ་བཏབ་པ་མཛད་ཀ་རག། ཏེ་ནེ་མ་ནེ་ཨ་ཟུག་གོ་ཞུ་ཁན་བོ་ང་ཡིན་ཞུ་ཅིག་དང་ཏེ་ནེ་སངས་རྒྱས་བཅོམ་ལྡན་འདས་ཞུས་ཀ་རག་ལེ། ཏེ་ནེ་རྫུ་འཕྲུལ་སྟན་ན་མཛད། ཏེ་ནེ་མུ་སྟེགས་པའི་སྟོན་པ་དྲུག་གི་ཨི་ཟུག་ཞུ་རུ་ཏེ་ནེ་གསོལ་བ་བཏབ་ཁན་བོ་ང་ཡིན་ཞུ་ཅིག་དང་ཏེ་ནེ་རྒྱལ་པོ་གསལ་རྒྱལ་བོ་ཡ་བཞེངས་ཏེ་ཏེ་ནེ་ཁོང་ཨ་ཟུག་གསོལ་བ་བཏབ་ཀ་ཏེ་བཏབ་པ་ཅིག་དང་ཉེ་པོ་ཏེ་ནེ་བཅོམ་ལྡན་འདས་སི་ཕྱག་ཏེ་ནེ་ས་ཨི་ཟུག་ད་ཐུག་པ་ཅིག་དང་ཉེ་པོ་ཏེ་ནེ་ས་ནེ་ཏེ་ནེ་ཨི་ཟུག་ཅི་ཟེར་ཅང་མེ་ཏོག་པདྨ་ཚོགས་པདྨའི་ཏེ་ནེ་ཤིང་འཕང་ལོ་ཙམ་ཅིག་ཏེ་ནེ་འཕང་ཙོགས་ཤིག་ཏེ་ཟུག་གི་ཏེ་ནེ་ས་ནེ་བིངས་ཏེ་ཡོད་ཀྱག། ཏེ་བིངས་ཏེ་ཏེ་ཤིང་བོ་མེ་ཏོག་དང་ལོ་མ་དང་འདབ་མ་དང་ཏེ་ཟུག་མ་ནེ་མང་པོ་མ་ནེ་སྟོང་ཅིག་སྐྱེས་ཀ་རག་ལེ། ཏེ་སྐྱེས་སེ་ཏེ་ནེ་ཏེ་མེ་ཏོག་ལོ་མ་དང་འདབ་མ་རེ་རེ་ཀ་སངས་རྒྱས་ཏེ་ནེ་རེ་རེ་བཞུགས་ཏེ་ཡོད་ཁན་ཏེ་ཟུག་ཨ་ཟུག་གོ་མི་ཡུན་ན་ཏེ་ཙོགས་སེ་རྫུ་འཕྲུལ་གཟིགས་ཀ་རག་ལེ། ཏེ་ཙོགས་ཏེ་ནེ་ཏེ་ལོ་མ་རེ་རེ་ཀ་སངས་རྒྱས་པདྨ་མང་པོ་བཞུགས་ཏེ་ཡོད་ཁན། ཏེ་ནེ་སངས་རྒྱས་ཁ་ཅིག་གིས་ཆོས་གསུང་ཁན། ཁ་ཅིག་གིས་ཏེ་ནེ་མ་ནེ་རྫུ་འཕྲུལ་སྟན་ཁན། ཁ་ཅིག་གིས་སྐུ་གཟུགས་ནེ་འོད་ཟེར་ཤར་ཁན། ཏེ་ཙོགས་སེ་པད་ཁོ་རང་ཏེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཕྱག་པོ་ཏེ་ནེ་ང་དང་ས་ཨི་ཟུག་ད་བཙུགས་པ་ཅིག་དང་ཏེ་ནེ་ཏེ་ནེ་ཤིང་ཨི་ཟུག་འཕང་ལོ་ཙམ་ཅིག་ཨི་ཟུག་གི་མེ་པདྨའི་ཤིང་ཅིག་བིངས་སེ་ཡོད་ཀྱག། ཏེ་ལོ་མའི་ཀ་ཏེ་ཙོགས་སེ་སངས་རྒྱས་མང་པོ་ཤར་ཏེ་ཏེ་ནེ་སངས་རྒྱས་རེ་རེ་སེ་ཏེ་ནེ་ཁོང་ནི་མཛད་པ་རེ་རེ་ཨི་ཟུག་སྟན་ནེ་ཅིག་དང་མི་ཡུན་ན་ཏེ་ཙོགས་སེ་ཨ་ཟུག་མཇལ་ཏེ་ཏེ་ནེ་མི་ཡུན་ ཏེ་ནེ་པ་དད་པ་སྐྱེས་ཏེ་སངས་རྒྱས་ལ་ཏེ་ཙོགས་སེ་ཏེ་ནེ་ཁོང་རང་རང་ཨ་ཟུག་ཅི་ཟེར་ཅེ་ན་ཁམས་དང་མོས་པའི་དབང་གིས་ཏེ་ནེ་ཁོང་རང་རང་དད་པ་སྐྱེས་ཅེས་དང་ཏེ་ཙོགས་སེ་ཨ་ཟུག་གོ་ཡོང་ཀ་རག་ཞུ་ནོག། ཏེ་ནེ་ཏེའི་སྟིང་ནེ་ཏེ་ནེ་ད་ཅི་ཟེར་སངས་རྒྱས་བཅོམ་ལྡན་འདས་སི་ཏེ་ནེ་ད་ཏེ་ན་ཙོགས་ས་ཏེ་སངས་རྒྱས་སང་མི་ད་ཆོས་གསུང་ཅེས་དང་ཏེ་ཙོགས་སྣ་མིན་སྣ་ཚོགས་སེ་ཨ་ཟུག་གོ་གསུང་མཛད་ཀ་ཏེ་ཅི་དང་ཅི་ན་ཏེ་ཀ་མང་པོ་ཡོད་དེ་ན་ད་མ་མང་པོའི་ཆ་ཅི་དོ་ལ་དོན་དག་པོ་སྙིང་པོ་ཙོགས་པོ་ཞུས་ཟིན། དེ་རིང་ཚེས་པ་8་དེ་ཞག་པ་རྫུ་འཕྲུལ་མ་ཆེན་མོ་འདྲ་ན་མཛད་ཀ་རག་ལ། དེ་རིང་བོ་ད་ཅི་ཞུ་བ་ཚོ་མུ་སྟེགས་པའི་སྟོན་པ་དྲུག་པོ་ཚར་བཅད་ད་མཛད་ཀ་རག། དེ་རིང་ཞག་པ་སྐྱོད་པ་ད་ཏེ་མ་མང་པོ་ཡོད་དེ་ནོག་ལ། ཡི་ག་རེ་རེ་ཞུས་ན་སྐྱོད་པ་ས་ན་ཏེ་ནེ་སངས་རྒྱས་བཅོམ་ལྡན་འདས་ཀྱིས་ཏེ་ནེ་ཏེ་འདི་ན་ཆོ་འཕྲུལ་ཆེན་པོ་འདྲ་ནི་ཅིག་དང་ཏེ་ཙོགས་སེ་ཨ་ཟུག་མཛད་དེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཞལ་ནེ་ཏེ་ནེ་ཨ་ཟུག་ད་རྫུ་འཕྲུལ་ཐམས་ཅད་མི་སྣང་བར་འགྱུར་རོ་ཞེས་ཏེ་ཙོགས་སེ་ཚིག་ཞིག་འདོན་ནི་ཅིག་དང་ཡང་ཏེ་ཙོགས་ཚང་མ་མེད་ཁན་སོང་སྟེ་ད་སྔན་མ་ནང་བཞིན་སངས་རྒྱས་བཅོམ་ལྡན་འདས་ཏེ་ནེ་བཞུགས་ཁྲི་ཀ་བཞུགས་ཏེ་ཡོད་ཁན་ཏེ་ཟུག་ཞིག་མཛད་ཀ་རག་ལ། ཏེ་ནེ་ཏེ་སྟིང་ནེ་ཏེ་ནེ་ཡང་རྒྱལ་པོ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཡང་ཆོ་འཕྲུལ་འགྲན་ཅེས་ཟེར་བས་ཏེ་ནེ་ཆོ་འཕྲུལ་འགྲན་ཅེས་ཏེ་ནེ་གསོལ་བ་བཏབ་ཁན་སུ་ཡིན་ཞུ་ཅེས་དང་མཉམ་པོ་རྒྱལ་པོ་གསལ་རྒྱལ་གྱིས་འོ་ད་འོ་ཏེ་ཞུ་རྒྱ་ཏེ་ཏེ་ཆབ་བསྟན་ཚར་ཅེས་དང་མཉམ་པོ་ཏེ་ནེ་རྒྱལ་པོ་གསལ་རྒྱལ་ཞུས་ཁན་ནི་ཏེ་ནེ་མུ་སྟེགས་པའི་སྟོན་པ་དྲུག་ག་ད་ཁྱོ་རང་ངོ་ནེ་ཏེ་ནེ་སངས་རྒྱས་བཅོམ་ལྡན་འདས་སི་ནི་ཏེ་ནེ་ད་ཆོ་འཕྲུལ་འགྲན་ཚར། ཏེ་ནེ་ཁྱོ་རང་ངོ་ནེ་ཡ་ཏོ་ཅིག་ཏེ་ཁྱོ་རང་ངོ་ནེ་ཡ་ཏོ་ཏེ་ནེ་དྲང་སྲོང་500་པོའང་སངས་རྒྱས་ཀྱི་ཞབས་པོ་བ་བཏུད་དེ་ཏེ་ནེ་རབ་ཏུ་བྱུང་། ད་ཏེ་ཙོགས་ཨ་ཟུག་མཛད་དེ་ནོག། ད་ཁྱོ་རང་ངོ་ནེ་རྫུ་འཕྲུལ་ཐམས་ཅད་ཡོད་ན་དེ་རིང་སྟན་ན་མཛད། ད་ཉེ་རང་ངོ་ནེ་རྫུ་འཕྲུལ་སྟོན་ཟེར་ཏེ་ཏེ་ནེ་འོ་ད་མུ་སྟེགས་པའི་སྟོན་པ་དྲུག་ག་ཞུ་ཅེས་དང་མཉམ་པོ་མུ་སྟེགས་པའི་སྟོན་པ་དྲུག་ག་ཏེ་ནེ་པད་སྟན་ཅེས་མ་ནེ་ངོ་ཚ་སྟེ་ཁོ་རང་ངོ་ནེ་པད་ཁོ་ཧ་ལ་ཤེས་སོགས་སོང་སྟེ་མ་ནེ་པད་ང་ཏང་ཡིན་ན་མ་མི་འགྲིག་ཆ་ཅེས་མ་ནེ་མི་འགྲིག་སོང་སྟེ། ཏེ་ནེ་མ་ནེ་མུ་སྟེགས་པའི་སྟོན་པ་དྲུག་ཏུ་ཁྱེར་ཏེ་ན་ཏེ་ནེ་རྫོགས་བྱེད་ཞུ་ཁན་པོ་ཏེ་ནེ་ཁོང་ངོ་ནེ་གཙོ་བོ་ཙོགས་པོ་མུ་སྟེགས་པའི་སྟོན་པའི་ནང་ནེ་ཁོང་ནེ་དྲག་ཤོས་ཙོགས་པོ་ནང་རྫོགས་བྱེད་ཞུ་ཁན་ནི་ཅང་མ་ཟེར་ར་ཏེ་ནེ་ཅི་ཟེར་ཅེ་ན་ཨི་ཟུག་ཅང་མ་ཟེར་ར་ད་ཁོང་ངོ་ནེ་ཨི་ཟུག་གྲལ་ཀ་འདུག་སྟེ་ཀ་ཏེ་ནེ་ཁོ་རང་ཡ་ཏོ་བོ་ཏེ་ནེ་མུ་སྟེགས་པའི་སྟོན་པ་དྲུག་གི་ནང་ནེ་ཡ་ཏོ་ཏེ་ནེ་ནག་ལས་བུ་ཞུ་ཁན་ཡོད་ཀྱག། རྫོགས་བྱེད་དང་ནག་ལས་བུ་ཡང་དག་རྒྱལ་བ་མི་ཕམ་གོ། ཏེ་ནེ་ཀ་ཏི་བུ་ཟེར་ཏེ་གཉེན་གྱི་བུ་ཟེར་ཏེ་དྲུག་ནོག། མུ་སྟེགས་པའི་སྟོན་པ་དྲུག། རྫོགས་བྱེད། ཏེ་ནེ་ནག་ལས་བུ། ཏེ་ནེ་ཡང་དག་རྒྱལ་བ་ཅན། ཏེ་ནེ་མི་ཕམ་པ། ཏེ་ནེ་ཀ་ཏི་བུ། ཏེ་ནེ་གཉེན་གྱི་བུ་ཟེར་ཏེ་ཏེ་ནེ་མུ་སྟེགས་པའི་སྟོན་པ་དྲུག་ཡོད་ནོག། ཏེ་དྲུག་པོ་ཏེ་ནེ་གཅིག་དང་གཅིག་གི་ཨ་བོ་ཡོ་རྫོགས་བྱེད་ཟེར་ཁན་ནི་ཡང་གཅིག་པོ་ད་ཁྱོ་རེ་སྟོན་ཟེར་ཏེ་ཡང་གཅིག་ཏེ་ཟེར་གཅིག་ག་ཨི་ཟུག་ཨི་ཟུག་ད་ཡོང་ཅེས་མ་ན་རང་རང་ཨ་ཟུག་ཅོ་མ་པོ་ད་གཅིག་དང་གཅིག་ག་པ་ཏེ་ཟུག་ཨི་ཤ་རེ་ཙོགས་དང་ཁྱོ་རེ་ད་ཁྱོ་རེ་ང་ལ་ཅོ་ཁྱོ་རེ་ང་ལ་ཅོ་ཁྱོ་རེ་ང་ལ་ཅོ་ཟེར་ཏེ་པད་ཁོ་རང་ཏེ་ཟུག་ཟེར་ཅིག་ཅི་བས་ཟེར་ན་ཁོང་རང་ངོ་པད་ཁོ་རང་ད་པད་བསམ་ཡུལ་ལས་འདས་སོང་སྟེ་ད་མ་ཉན་ཅེས་མེད་ཁན་ཅང་ཁོ་རང་ངོ་ན་ཟུག་མ་ཆ་ཁན་ན་ཟུག་ཡིན་ན་སངས་རྒྱས་ས་དད་པ་ཅོས་ཏེ་སངས་རྒྱས་སི་ཞབས་པོ་བ་བཏུད་དེ་ཏེ་ཟུག་ནི་ཅོ་ཉན་ན་མེད་ཀྱག། ཅི་ཟེར་ན་ཁོ་རང་པད་ང་རྒྱལ་ཆེན་མོ་སོང་སྟེ་པད་ང་རྒྱལ་སོང་པ་སང་པད་ང་རྒྱལ་ཆེན་མོ་སོང་སྟེ་ཁོ་རང་ངོ་ནང་ཏེ་ནེ་གདུལ་བྱ་བལ་བྱ་མང་པོ་ཡོད་པ་སང་པད་ང་རྒྱལ་སོང་ཏེ་ཟུག་སོང་སྟེ་སངས་རྒྱས་ས་ཞབས་པ་བཏུད་ཐུབ་ག་མེད་ཀྱག་ལ། ཁོ་རང་ཏེ་ནེ་རྫུ་འཕྲུལ་ནི་སྟན་ཐུབ་ཅེས་མེད་ཀྱག། རྫུ་འཕྲུལ་སྟན་དགོས་ཟེར་ཏེ་ནེ་ཁོ་རང་ངོ་ནེ་ང་ལ་ཞུས་ཟེར་ན་ག་ལ་སངས་རྒྱས་ས་ཕྲག་དོག་ཅོས་སེ་ད་ཏེ་ཙོགས་སེ་ཅོས་སེ། ཏེ་ནེ་ད་པད་གཅིག་དང་གཅིག་ག་ཨི་ཟུག་ཟེར་ནི་ཅིག་དང་ཁོ་རང་ངོ་ཅང་ཨ་ཟུག་གོ་གཅིག་དང་གཅིག་ག་ཨི་ཟུག་ཟེར་ཏེ་ཅང་ཨ་ཟུག་མེད་ཁན་སོང་སྟེ་ཏེ་ནེ་ཁོ་རང་ངོ་ནེ་སེམས་མང་པད་སྤོབས་པ་ཟེར་མི་ནི་ཁོ་རང་ངོ་ནེ་པད་ཨ་ཟུག་སྐྱོན་བསམ་ཁན་པོ་སེམས་པ་བོ་ཆགས་སེ་ཏེ་ནེ་ཅང་མེད་ཁན་ཙོགས་གྱུར་ཀ་རག། ཏེ་ནེ་ཏེ་ཅིག་ན་ཏེ་ནེ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ད་ཅི་ཏེ་ནེ་ཁོང་རང་བཞུགས་སེ་ཡོད་ཁན་ནི་སེང་གེའི་ཁྲི་ཀ་ཨི་ཟུག་ཏེ་བཞུགས་སེ་ཏེ་སེང་གེའི་བཞུགས་ཁྲི་བོ་ཨི་ཟུག་ཏེ་ཕྱག་འཚལ་ལ་ཅིག་དང་མཉམ་པོ་ཏེ་སེང་གེ་སི་བཞུགས་ཁྲི་སི་ནང་ནེ་པ་ཨི་ཟུག་གི་སྐད་མ་ནེ་ཆེན་མོ་མ་ནེ་གླང་པོ་ཆེ་སི་སྐད་ཙོགས་པ་སྐད་དུ་རུ་རུ་ཟེར་ཙོགས་ད་སྐད་གོ་མ་བོ་དུ་རུ་རུ་ཟེར་ཏེ་མ་ནེ་སྐད་ཆེན་མོ་ཏེ་ཏེ་སྟིང་ནེ་ཏེ་ནེ་གླང་པོ་ཆེ་སི་སྐད་ཙོགས་ཏེ་ཟུག་ཏོན་མ་ནེ་སྐད་ཆེན་མོ་ཏོན་ཀ་རག་སོང་། ཏེ་ནེ་སེང་གེ་སི་སྐད་ཏོན་ཀ་སོང་། ཏེ་སྟིང་ནེ་ཏེ་ཨ་ཟུག་གོ་ཅི་ཟེར་ཅེ་ན་ཨ་ཟུག་གོ་ཏེ་བཞུགས་ཁྲི་སི་ཏེ་ཀ་ནེ་སེང་གེ་ཙོགས་བཞི་ཨི་ཟུག་བིངས་ཏེ་ཡོང་ཁན་རྫུ་འཕྲུལ་སྟན་ན་མཛད་དེ་སེང་གེ་ཙོགས་བཞི་བིངས་ཏེ་ཡོད་དེ་མུ་སྟེགས་པའི་སྟོན་པ་དྲུག་ཆོ་ག་ཆ་ཅེས་དང་མུ་སྟེགས་པའི་སྟོན་པ་དྲུག་པོ་མ་ནེ་འདྲོགས་སོང་སྟེ་མ་ནེ་ད་ཡོང་ཅེས་མ་ནེ་ད་མ་ཨ་ཟུག་སོང་སྟེ་ཁོང་མ་ནེ་འདྲོགས་ཏེ་མ་ནེ་ཤོར་ཏེ་སོང་ཀ་རག་སོང་། པད་བཞུགས་ཁྲི་ཀ་ནེ་མ་ནེ་རང་རང་ཁོང་མ་ནེ་བཞུགས་ཁྲི་རེ་རེ་བཅུག་སྟེ་རྒྱབ་པ་བཞུགས་ཁྲི་ཀ་ནེ་ལངས་ཏེ་ཏེ་ནེ་ཁོང་མ་ནེ་མཆོངས་ཏེ་པད་ཤོར་ཏེ་སོང་ཀ་རག་སོང་། ཏེ་ཤོར་ཏེ་སོང་སྟེ་ཏེ་ནེ་ཁོ་རང་ངོ་ནེ་ཏེ་ནེ་སྟོན་པ་དྲུག་གི་ནང་ནེ་གཙོ་བོ་ཏེ་ནེ་རྫོགས་བྱེད་ཟེར་ཁན་པོ་ནོག་ག་ལ། ཁོ་རང་ངོ་ནེ་སྟོན་པ་ཙོགས་པོ་ཁོ་རང་ངོ་ནེ་ནང་ནེ་ཡང་དྲུག་པའི་ནང་ནེ་ཡང་གཙོ་བོ་ཙོགས་པོ་ཏེ་ནེ་དག་ས་ང་དང་རྫོགས་བྱེད་ཟེར་ཁན་པོ་ཏེ་བོ་ནོག། ཏེ་ནེ་ད་ཏེ་སེང་གེའི་བཞུགས་ཁྲི་ཟེར་ཁན་སེང་གེའི་ཨི་ཟུག་གི་ལྔ་ཡོད་ཀྱག། སེང་གེ་ལྔ། ཏེ་ནེ་དག་ས་ང་ཏང་ཡུག་ཅིག་བོ་ནི་ཀ་སེང་གེ་ཡ་ཟུག་གི་ཡོད་མི་ནོག། འོ་ཏེ་ད་ཏེ་ཙོགས་སེ་རྟེན་འབྲེལ་ཙོགས་ཏེ་ནེ་མི་འཇིགས་པའི་སྤོབས་པ་ཐོབ་པའི་སེང་གེ་དང་ལྡན་པ་ཟེར་ཏེ་ད་ཏེ་ཙོགས་སེ་ཏེ་ན་རྒྱུ་མཚན་མང་པོ་ཀྱག་སེང་གེ་བཞུགས་ཁྲི་སི་ཀ་ཡི་ཟུག་ང་ཏང་སེང་གེ་བྲིས་ཅེས་སི་ཀ་ཡང་ཁྱོད་ལ་ཡིན་ན་ཟུག་གི་སེང་གེ་ཡོད་དྲག་པོ་ནང་ཏེ་བོ་བྲིས་ཅེས་ཟན་ཏེ་ཟུག་སྤེ་ར་མ་ན་ག་ལ་ཏེ་ན་རྒྱུ་མཚན་མང་པོ་ཡོད་ཀྱག། ཏེ་ནེ་ཤོད་པ་ཏེ་ནེ་ཏེ་སེང་གེ་བོ་ནི་བཞུགས་ཁྲི་ནི་མ་ནེ་དག་ས་བཞུགས་མཁན་ཙོགས་ཏེ་སེང་གེ་བོ་བཞུགས་ཁྲི་ཟེར་ན་ནི་སེང་གེ་བིང་སུ་ཡོད་དེ་སེང་གེ་བོ་ནི་ལག་པའི་ཀ་རྡོ་རྗེ་ཁུར་ཏེ་ཡོད་ཀྱང་ཏེ་ཙོགས་སེ་ཡ་ཟུག་མ་ནེ་མུ་སྟེགས་པའི་སྟོན་པ་དྲུག་ཤོར་ཏེ་སོང་། ཏེ་ནེ་ཤོར་ཏེ་ཆ་ཅེས་དང་མཉམ་པོ་ཏེ་ནེ་དག་ས་ཏེ་ཨ་ཟུག་གུ་ནག་ལྷའི་བུ་ཟེར་མཁན་པོ་མ་ནེ་ནག་ཚོགས་ཕྱོགས་པ་ཁོ་རང་རང་ཁོ་རང་ཕྱོགས་ཅེས་ཤོར་ཏེ་སོང་ཀ། ཏེ་ནེ་ཡང་དག་རྒྱལ་བ་ཅན་ཟེར་མཁན་པོ་ཁོ་རང་ཡང་པ་ནེ་ཏེ་ནང་ནེ་བིང་སེ་སོང་སྟེ་ཤོར་ཏེ་ཏེ་ནེ་ད་རེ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 ་ཡི་ཟུག་ཁ་ཅིག་ནགས་སེ་བ་ཤོར་ཏེ་ཆ་ཅིག་ཁ་ཅིག་ས་སེ་བར་ལ་ཡིབ་ཏེ་འདུག་ག། ཁ་ཅིག་ཏེ་ནེ་མ་ནེ་ཅི་ཟེར་ཆེ་ན་ང་ཏང་ཨིན་ན་ཟུག་གི་ཨ་ཟུག་ག་ཤོར་ཏེ་སོང་སྟེ་མ་ནེ་ཏེ་ཙོགས་སེ་ཁོང་ནེ་ཨ་ཟུག་ཅོས་ཀ་ར་ཏེ་ཅོས་སེ་ཏེ་ནེ་རྫོགས་བྱེད་ཟེར་མཁན་པོ་ཁོང་ནི་གཙོ་བོ་ཙོགས་པོ་ན་ཧ་ལ་མུ་སྟེགས་པའི་སྟོན་པ་དྲུག་གི་ནང་ནེ་རྫོགས་བྱེད་ཟེར་མཁན། རྫོགས་བྱེད་མ་ནེ་གཟིངས་ཅིག་ཡོད་ཀྱག། ཏེ་ན་ལྕེབ་བཏང་སྐ་ར་ཁོ་མ་ནེ་ཏེ་ན་ལྕེབ་ན་ཚོ་འགྲོགས་ཟེར་ན་ཏེ་ལྕེབ་ཏེ་ཁོ་ཏེ་ན་མ་ལ་ཏེ་ནེ་མ་ནེ་དམྱལ་བ་ཆེན་པོ་ཏེ་ནེ་སྐྱེས་སྐ་ར་ཞུ་ནོག། མུ་སྟེགས་པའི་སྟོན་པ་དྲུག་གི་གཙོ་བོ་རྫོགས་བྱེད་ཟེར་མཁན་པོ་ཏེ་ནེ་ཁོང་པ་ཚེ་འདི་ཏེ་ནེ་མ་ནེ་ལས་ངན་མ་ནེ་མང་པོ་བསགས། ཏེ་ཟུག་ཅོས་སེ་ཏེ་ནེ་ཨ་ཟུག་ཅོས་པ་ཟེར་ན་ཁོ་རང་ཏེ་ན་ཀ་ཏེ་གཟིངས་ན་ཡི་ཟུག་ཆོམ་འགྲོགས་སེ་མ་ནེ་གཟིངས་ན་ཆོམ་མ་ཅིག་ཤོར་ཏེ་སོང་སྟེ་གཟིངས་ན་ཆོམ་གཟིངས་ན་ཆོམ་མ་ཅིག་དང་མཉམ་པོ་གཟིངས་ཏེ་ན་མ་ལ་ཁོང་ཏེ་བ་དམྱལ་བ་ཆེན་པོ་སྐྱེས་ཀ་ར་ཞུ་ནོག། ཏེ་སྐྱེས་སེ་ཏེ་ནེ་དག་ས་མུ་སྟེགས་པའི་སྟོན་པ་གཞན་མ་ལྔ་ཡོད་ཀྱག་པ་ལ་ལྔ་སེ་ཏེ་ནེ་རྫོགས་བྱེད་དེ་རྫོགས་བྱེད་དང་ཙོགས་ཤིག་ཡང་ཁོ་རང་ངོ་ནེ་ད་གདུལ་བྱ་ཁོ་རང་ངོ་ནེ་སློབ་མ་མང་པོ་ཀྱག། ཏེ་ནང་ནེ་གཅིག་རྫོགས་བྱེད་ཙོགས་ཤིག་ཅོས་ཟེར་ན་ཏེ་ནེ་ཁོ་རང་ངོ་ལོག་སྟེ་ཤོར་ཏེ་སོང་ཀ་ར་ཟེར་ན་ཤོར་ཏེ་ཁོ་རང་ངོ་ནེ་ཨ་ཟུག་ད་ཀ་རུ་གྲོང་པ་ཙོགས་ཤིག་ཡིན་ན་ཁོ་རང་ངོ་ནེ་ཡུལ་ཙོགས་ཤིག་ཡོད་ཏེ་རུ་ཡི་ཟུག་ཤོར་ཏེ་སོང་ཀ་ར་ཟེར། ཏེ་ནེ་ཏེ་ཨ་ཟུག་སོང་སྟེ་ཏེ་ན་ཏེ་ནེ་ད་རྫུ་འཕྲུལ་པོ་ཚང་མ་འགྲན་ཚར། ཁོང་མུ་སྟེགས་པའི་སྟོན་པ་དྲུག་འང་ཕམ་ཏེ་ཟུག་ཅོས་སེ་ཏེ་ནེ་ཏེ་སྐབས་པ་ཏེ་ནེ་མ་ན་སངས་རྒྱས་སི་འཁོར་མང་པོ་ཏེ་ནེ་འོ་ད་ཨ་ཟུག་གུ་ད་མུ་སྟེགས་པའི་སྟོན་པ་དྲུག་གི་འཁོར་མང་པོ་ཞིག་ཏེ་ནེ་སངས་རྒྱས་སི་ཞབས་འོག་ག་བཏུད་དེ་ཏེ་ནེ་ཁོང་ངོ་ནང་ཏེ་ནེ་སངས་རྒྱས་སི་ཨ་ཟུག་གུ་ཆོས་ཨ་ཟུག་ཅོས་སེ་སྟིང་ན་ཏེ་ནེ་དགྲ་བཅོམ་པའི་འབྲས་བུ་ཐོབ་ཅེས་དང་ཏེ་ཙོགས་སེ་ཨ་ཟུག་བྱུང་ཀ་ར་ཞུ་ནོག་ལ། ད་ཏེ་མང་པོ་སོང་བ་ལ་དེ་རིང་གཙོ་བོ་ད་དེ་རིང་ཅི་དང་ཅོ་ན་མ་རྒྱས་པ་ཡོད་ཀྱག། རྒྱས་པ་ཞུ་ན་དེ་རིང་ཨ་ཟུག་མང་པོ་འདུག། ངས་ཨི་ཟུག་ཕལ་ཅིག་ཙོགས་ཤིག་ཟེར་ན་ཨི་ཟུག་ཞིག་ཞུས་སེ་ཡིན། ད་ཅིག་ཆ་ན་ཐོ་རེ་དེ་རིང་ཚེས་པ་8་པོ་གཉིས་སོང་འདུག། ཏེ་སྐྱོད་པ་ས་ནི་ཅིག་ཆ་ན་ཐོ་རེའང་ཡང་ཡི་ག་ཙེ་བིག་ཏེ་སྐོར་པོ་དོན་དག་སྙིང་པོ་ཅོས་སེ་ཞུ་ཅེས་སེ་ངས་གསུང་འདུག་ཞིག་ཅོན། སྐྱོད་པ་ད་ཏེ་བོ་ཏེ་ནེ་ང་ཏང་པཎ་ཆེན་བློ་བཟང་ཆོས་རྒྱན་ནི་ཚིགས་བཅད་དེ་ན་ཅི་ཞུས་སེ་ཀྱག་ཞུ་ན། ཚེས་བརྒྱད་དབང་པོའི་དགུ་མཆོད་སེང་ཁྲི་ལས། སྲིན་པོ་ལྔ་ཐོན་རྡོ་རྗེ་འཛིན་པའི་ལྕེ། སྟོན་པ་དྲུག་བཅོམ་དགུ་ཁྲི་སྲིད་ལས་བསྒྲལ། མཐའ་ཡི་ཆོ་འཕྲུལ་བསྟན་ལ་ཕྱག་འཚལ་ལོ་ཞུས་སེ་ཏེ་ཚིག་པོ་ཟུག་ཞིག་ཞུས་སེ་ཀྱག་ཞུ་ཅེས་ཡིན། ཏེ་ནེ་ད་ང་ཏང་གཙོ་བོ་ཨ་ཟུག་གུ་ཆ་ན་ཐོ་རེ་ཡང་ཉུང་ཉུང་ཅིག་ཞུ་ཅེས་སེ་ངས་གསུང་འདུག་ཅོན། འོ་ད་དེ་རིང་ཨི་ཟུག་ཞིག་ཡིན། དེ་རིང་ད་མང་པོ་སོང་ཚང་མ་ལ་ཇུ་ལེ། ཐུགས་རྗེ་ཆེ།